ܚܕܐ contract ܝܠܗ ܚܕ ܣܘܙܓܪܐ ܒܝܠ ܬܪܬܝܢ ܦܪ̈ܨܘܦܐ. ܐܗܐ ܒܚܒܫܐ ܝܠܗ ܣܘܙܓܪܐ ܣܦܬܢܝܐ. ܓܘ ܐܘܣܬܪܠܝܐ ܐܚܢܢ ܝܕܥܝܬ ܟܐ ܡܦܠܚܚ contract ܒܟܬܒܬܐ. ܐܝܡܢ ܕܒܦܪܥܐ ܝܬܘܢ ܩܐ ܡܢܕܝܢ̈ܐ ܙܒܝܢ̈ܐ ܒܩܣܛܐ، ܒܬ ܦܝܫܐ ܛܠܝܒܬܐ ܡܢܘܟܘܢ ܕܓܪܫܝܬܘܢ ܕܪܥܢܐ ܥܠ ܚܕܐ contract. ܩܐ ܛܘܦܣܐ، contract ܙܒܢܬܐ ܕܚܕ ܬܠܦܘܢ ܡܫܬܢܝܢܐ mobile. ܐܢܢܩܝܬܐ ܝܠܗ ܕܗܡܫܐ ܩܪܝܬܘܢ ܠܗܘܢ ܦܬܓܡ̈ܐ ܘܫܪ̈ܛܐ ܕcontract، ܐܢ ܪܒܐ ܓܗ̈ܐ ܟܐ ܦܝܫܝ ܟܬܝܒ̈ܐ ܒܐܬܘܬ̈ܐ ܕܩܝܩ̈ܐ. ܐܢ ܒܙܒܢܐ ܝܬܘܢ ܡܢܕܝܢ̈ܐ ܬܚܘܬ ܚܕ ܣܘܙܓܪܐ ܕܕܝܢܐ ܕܠܐ ܪܒܝܬܐ، ܓܪܓ ܕܦܪܥܝܬܘܢ ܠܗ ܟܠܗ ܟܡܝܘܬܐ ܕܕܝܢܐ ܒܣܝܩܘܡܐ ܪܫܝܡܐ، ܩܕ ܠܐ ܦܪܥܝܬܘܢ ܪܒܝܬܐ ܙܘܕܢܬܐ. ܡܢ ܩܕܡ ܕܓܪܫܝܬܘܢ ܕܪܥܢܐ ܥܠ ܚܕܐ contract، ܦܝܫܐ ܝܠܗ ܡܘܚܫܚܬܐ ܕܡܚܙܝܬܘܢ ܠܗ ܩܐ ܚܕ ܗܕܡܐ ܕܒܝܬܝܘܬܐ، ܐܘ ܩܐ ܚܒܪ̈ܢܐ، ܐܘ ܩܐ ܚܕ ܦܠܚܐ ܕܟܢܘܫܬܐ، ܠܫܩܠܐ ܡܠܟܝܗܝ ܘܢܨܝܚܬܝܗܝ. ܟܠ ܚܕ ܐܘܚܕܢܐ ܓܘ ܐܘܣܬܪܠܝܐ ܐܝܬ ܠܗ ܩܢܘܢ̈ܐ ܩܐ ܢܛܪܬܐ ܕܗܩܘܝܬܘܟܘܢ، ܐܝܟ ܚܕ ܙܒܘܢܐ ܡܟܬܒܐ ܕܫܘܠܛܢܐ ܟܐ ܡܣܝܡ ܒܠܐ ܠܐܢܐ ܩܢܘܢ̈ܐ.